ມາກັນເລີຍພີ່ນ້ອງ ມື້ມາແຕ່ເຊົ້າເນາະ ມື້ນີ້ເນາະ. ເອົ້າ ເຈບີວ່າ ຮີໄຣ ວ່າຊັ້ນ ບໍ່ຕ້ອງຮ້ອງເພງຊາດລຸງ ມັນດົນ. ໂຢ ເອົາເພງຊາດແລ້ວດົນກໍຢ່າເລີຍ ຢ່າໃຈຮ້ອນແລ້ວແມ. ໂອ້ຍເນາະ ເອີ ຊິດົນແນວໃດ? ສະບາຍດີພີ່ນ້ອງ ລູກຫຼານລາວໄທຫົວໃຈດຽວກັນ ເພື່ອເສລີພາບ ແລະ ປະຊາທິປະໄຕທຸກໆທ່ານພີ່ນ້ອງ. ຍິນດີຕ້ອນຮັບທຸກທ່ານເຂົ້າສູ່ລາຍການສຽງປະຊາຊົນລາວ Voice of the Lao People. Welcome to everyone. Bienvenue à toutes et à tous. ຍິນດີຕ້ອນຮັບທຸກທ່ານ. ສະຫວັດດີຄັບ ສະບາຍດີ. ຂໍຮ້ອງເພງຊາດເລີຍເນາະ. ຊາດລາວຕັ້ງແຕ່ເດີມມາ ຂຶ້ນຊື່ລືຊາຢູ່ໃນອາຊີ. ຊາດລາວຜູກພັນໄມຕີ ຮ່ວມສາມັກຄີຮັກຫໍ່ໂຮມກັນ. ຮັກຊາດ ຮັກປະເທດເຮົາ ຮັກເຈົ້າປົກເກດເກສາ ຮ່ວມຮັກຮ່ວມສາສະໜາ ແຕ່ບູຮານມາຮັກສາດິນແດນ. ບໍ່ໃຫ້ສັດໃດມາລວນ ຫາວີລົບກວນຍາດແຍ່ງຊິງເອົາ. ໄທຂຶ້ນເຂົ້າມາຮູ້ວຸ່ນວາຍ ສູ້ຈົນຕົວຕາຍຕ້ານທານສັດຕູ. ຊ່ວຍເຊີດຊູເລືອດເນື້ອເຊື້ອເຜົ່າ ຟື້ນຟູກູ້ເອົາບັນເທົາທຸກກັນ. ຂອບໃຈເນາະ. ສະບາຍດີນະລຸງໂພ ສະບາຍດີລິງນ້ອຍ ສະບາຍດີນ້ອງ USA ເນາະ. ສະບາຍດີທຸກທ່ານທີ່ບໍ່ໄດ້ກ່າວຊື່ກ່າວນາມທຸກທ່ານເນາະ. ກໍຂໍຂອບໃຈ ຂໍສະບາຍດີທຸກຄົນ. ປະເດັນມື້ນີ້ທີ່ຈະອະທິບາຍໃຫ້ຟັງ ຫຼາຍຄົນກໍໄປມອງຕັ້ງແຕ່ຈຸດແຄບໆວ່າ ເອົ້າ ຂະເໝນຕີກັບໄທ ຂະເໝນຊິໄທກັບຕີ ຂະເໝນຊິຕີກັບໄທ ໄທຊິຕີກັບຂະເໝນ ໄທຊິລົບກັບຂະເໝນ. ຄົນໄທກໍເຊັ່ນກັນ ເອົ້າ ເອົ້າ ລັດຖະບານນີ້ເປັນລັດຖະບານອ່ອນປວກປຽກ ລັດຖະບານປວກປຽກ ລັດຖະບານປະສົມ ບໍ່ມີພະລັງພໍ ກອງທັບແຂງແຮງ ສູ້ໆກອງທັບ ກໍເປັນກັນຢ່າງນັ້ນ. ນ້ອຍພັດວ່າ ເອົ້າ ຟັນມັນໂລດ ຟັນມັນໂລດ ບັກຫວ້າແດງ ຈັດການມັນໂລດດິນແດນ ເອົາປືນໃຫຍ່ໄປຕັ້ງໃສ່ ທາງເໜືອ ທາງໃຕ້. ມັນກໍເຫັນກັນມາຫຶ້ມໆກັນຢູ່ແບບນີ້ ເປັນປີແລ້ວ ຂ້າມປີແລ້ວ ຕັ້ງແຕ່ລັດຖະບານນີ້ຂຶ້ນມາ ຕັ້ງແຕ່ລັດຖະບານເສດຖາຄືກັນ ກໍຫຶ້ມໆກັນຢູ່ທາງເໜືອ. ຕອນນັ້ນກ່ຽວກັບທັງພະມ້າ ທັງຈີນເທົາ ທັງຫວ້າແດງ ຕໍ່ມາ ແມ່ທັບພາກທີ 3 ແມ່ທັບພາກທີ 2 ເປັນວຸ່ນໆໃນເມືອງໄທ. ມັນອະໄລກັນໜໍ? ທຳໄມມັນເປັນຢ່າງນີ້? ລຸງກໍໄມ່ຢາກຈະພູດນະ ແຕ່ກ່ອນຈະພູດກໍຂໍອະນຸຍາດກ່ອນນະ ຂໍອະນຸຍາດກ່ອນນະ ໄມ່ໃຊ່ຜູ້ລ່ວງຮູ້ອະໄລ ແຕ່ຜູ້ຮູ້ເຫັນ ຜູ້ເຂົ້າໃຈນັ້ນແຫຼະ ຜູ້ເຂົ້າໃຈນຳເຈໂອໂປລິຕິກ ຍຸດທະສາດການເມືອງຂອງໂລກ ໄມ່ໃຊ່ກ່ຽວກັບແຄ່ວ່າ ປາສາດຕາເມືອງທົມ ຫຼື ເຂົາພະວິຫານ ຫຼືອະໄລກໍແລ້ວແຕ່ ຫຼືແມ່ຮ່ອງສອນກໍແລ້ວແຕ່ ຫຼືວ່າຜາທີ ຫຼືວ່າລະວ່າຜາອະໄລ ຜາໝົນຜາເມັນອະໄລກໍແລ້ວແຕ່ ລ້ວນແລ້ວແຕ່ເປັນຍຸດທະສາດ ຍຸດທະສາດເຈໂອໂປລິຕິກນັ້ນແຫຼະ. ມັນກ່ຽວກັບການເມືອງຂອງໂລກ ຍຸດທະສາດໂລກ ຂອງຄົນທີ່ຢາກເປັນໃຫຍ່. ຄົນຢາກເປັນໃຫຍ່ນັ້ນ ມັນພະຍາຍາມເຕັມທີ່. ທັງບັກໂປຕີນ ທັງບັກຈີນ ເປັນອັນດຽວກັນອ້ອຍຕ້ອຍ ຕ້ອງມີບໍລິວານ. ໃນສະໄໝສົງຄາມໂລກຄັ້ງທີ 2 ຮິດເລີກໍຕ້ອງຍຶດບໍລິວານ. ເຄີຍມອງເຫັນໄໝລະ? ສະບາຍດີ ໄອອອນ ຢູປີ ເຄີຍເຫັນບໍ່? ສະໄໝສົງຄາມໂລກຄັ້ງທີ 2 ປະເທດໃດຢູ່ໃກ້ມຶງລຽບຮ້ອຍ ຍຶດໝົດ. ມັນຈະມິດ ມັນຈະບໍ່ມິດ ບໍ່ສົນ. ຈະເປັນພັນທະມິດກັນ ຈະເປັນປະເທດທີ່ຄູ່ຂາກັນ ຮູ້ຈັກກັນມາກ່ອນ ໄມ່ກ່ຽວ. ຍຶດປະເທດອ່ອນນ້ອຍ ປະເທດໃດຕ້ານບໍ່ໄດ້ ຍຶດເລີຍ. ຮິດເລີຍຶດເລີຍ. ອິດຕາລີຈະຍອມໃຫ້ຍຶດບໍ່ ຫຼືຈະຮ່ວມມື? ອິດຕາລີປະກາດຮ່ວມມື ແມ່ນບໍ່? ໃນເມື່ອອີຕາລີປະກາດຮ່ວມມື ຍີ່ປຸ່ນໄດ້ໂອກາດ ຍີ່ປຸ່ນກໍປະກາດສົງຄາມກັບອາເມລິກາທັນທີ. ລ່ວງຕັບກ່ອນ ຟາດກ່ອນ. ອາເມລິກາ ມຶງຊິໃຫຍ່ປານໃດ ຍີ່ປຸ່ນວ່າ ຟາດເລີຍ. ເປັນເພີຮາເບີເລີຍ ຟາດເລີຍ. ອາເມລິການອນເຊີຍຢູ່. ໂອ້ຍ ເຂົາທຳສົງຄາມກັນໃນຢູໂຣບ ກູບໍ່ສົນ. ເຊີຊິວມາຂໍແດ່ ຊ່ອຍແດ່. ອາເມລິກາກໍເຊີຍຢູ່. ເພາະວ່າບໍ່ກ່ຽວກັບຕົນເອງ, ໂຕເອງຢູ່ຫ່າງໄກ. ມາໃນຄາວນີ້ ປະເທດໄທຈະທຳສົງຄາມກັບຂະເໝນ, ປະເທດໄທຈະທຳສົງຄາມກັບຫວ້າແດງ, ທັງຢາເສບຕິດ, ທັງຊາຍແດນ, ທັງສົງຄາມພາຍໃນ, ຜູ້ຍຸຍົງກໍປຸກປັ່ນຂຶ້ນມາ, ເສຍດິນແດນແລ້ວ, ເປັນຢ່າງໂນ້ນຢ່າງນີ້, ເສຍມາຕະຫຼອດ ອັນດິນແດນນະ. ເປັນເລື່ອງເສຍດິນແດນມາຕະຫຼອດ, ເຂົາຈະຍຶດດິນແດນ. ກ່ອນລັດຖະບານ ສອງລັດຖະບານ ສາມລັດຖະບານກໍຊິຍຶດດິນແດນ. ລາວກໍມີແຕ່ຊົມເຊີຍນັ້ນແຫຼະ. ຈີນປະກາດຮັບມະມ່ວງໄປ 100 ໂຕນ 1000 ໂຕນ ຊົມເຊີຍ. ບັກພັນຄຳ ບັກທອງສິງ ບັກສອນໄຊ ບັກທອງລຸຍ ຊົມເຊີຍ ຊົມເຊີຍ ໃຫ້ເວົ້າດັງໆ ໃຫ້ວ່າຊົມເຊີຍເດີ ພີ່ນ້ອງກໍໃຫ້ວ່າຊົມເຊີຍນຳກັນຂ່າວນີ້. ແຕ່ມັນບໍ່ໄດ້ກ່ຽວເລີຍພີ່ນ້ອງ, ບໍ່ໄດ້ກ່ຽວກັບວ່ານາຍົກອຸ້ງອິງຈະໜຸ່ມ ຫຼືຈະນ້ອຍ ຫຼືຈະເຖົ້າຈະແກ່ ຈະ 80 90 ໄມ່ກ່ຽວກັນເລີຍ. ມັນໄມ່ໄດ້ກ່ຽວເລີຍພີ່ນ້ອງ ວ່າສົງຄາມມັນຈະເກີດຫຼືໄມ່ນະ. ມັນກ່ຽວກັບວ່າມະຫາອຳນາດໂລກເຂົາກຳລັງປະເຊີນໜ້າກັນ, ເຈັກປະເຊີນໜ້າກັບອາເມລິກາ. ຖ້າເຈັກມັນປະເຊີນໜ້າກັບອາເມລິກາ, ອາເມລິກາກໍຢາກອ້າປາກວ່າຫາພັກພວກຢູ່. ໂອ້ຍ ພະລາຊະອານາຈັກໄທນີ້ເປັນພວກກັນມາກ່ອນກັບລາວນີ້ ຈະເປັນພວກກັນຕໍ່ໄປໄດ້ໄໝ? ອາເມລິກາກໍຄິດຢູ່ໃນໃຈຢາກເວົ້າ, ແຕ່ວ່າໂຕເອງເປັນຜູ້ໃຫຍ່ບໍ່ກ້າເວົ້າ. ອາເມລິກາບໍ່ຍອມເສຍປຽບໄດ້ ຢາກໄດ້ປະເທດໄທນະ, ປ່ອຍໃຫ້ໄທຕ້ອງກວ້າງຢູ່ນັ້ນແຫຼະ. ໄທກໍຫາຄົນໜູນບັດນີ້, ຄັນຫາຄົນໜູນ, ຄັນໂຕເອງພັດເປັນປະຊາທິປະໄຕ, ເປັນພະລາຈັກໄທ, ເປັນລະບອບການເມືອງແຕກຕ່າງກັບເຂົາ. ຄືຂະເໝນນີ້ ລະບອບພະລາຈັກຂະເໝນນີ້ ມັນບໍ່ແມ່ນເປັນລາຊະອານາຈັກຂະເໝນເດ້. ອັນນັ້ນເປັນພຽງຫຸ້ນເຊີດຊື່ໆໃດ໋, ບໍ່ໄດ້ແມ່ນອັນນ່າ ເປັນອັນນ່າແທ້ໆໃດ໋. ທີ່ຈິງແລ້ວເປັນຜະເດັດການເດ້, ເປັນລະບອບ proxy ຂອງຫວຽດນາມ ຂອງຈີນເດ້ ຂະເໝນນະ. ເຮົາຕ້ອງຮູ້ຈັກນາຍເໜືອຫົວຂອງເຂົາແມ່ນໃຜ. ຮຸນເຊັນໄດ້ອຳນາດມາຈາກໃສ? ຈາກຫວຽດນາມ, ຈາກຈີນ. ແມ່ນໃຜອຸ້ມຂະເໝນໄວ້? ຈີນກັບຫວຽດນາມ. ແລ້ວແມ່ນຜູ້ໃດອຸ້ມພະມ້າໄວ້? ຈີນເວີຍ, ຣັດເຊຍເວີຍ. ແມ່ນໃຜອຸ້ມລາວໄວ້? ຫວຽດນາມ, ຈີນ, ຣັດເຊຍເວີຍ. ໄທເຮົາເດຊັ້ນ? ໄທເຮົານີ້ກໍ ໂອ້ຍ ເຮົາເປັນມິດກັນດີກັບໂຊວຽດກັບຣັດເຊຍເໝືອນກັນ. ນາຍປູຕິນນີ້ສະດຸດດີກັນຢ່າງໃຫຍ່. ນາຍປູຕິນນີ້ ໂອ້ຍ ເປັນເພື່ອນກັນ, ຮູ້ຈັກກັນ, ທູດຣັດເຊຍກໍດີ. ຄົນໄທກໍມອງກັນຢ່າງນີ້ນະ. ຢ່າໄປຫາວ່າລາວແຊກແຊງນະ, ອັນນີ້ລາວພູດຕາມເນື້ອຜ້ານະ, ລາວບໍ່ຢາກຈະບອກພູດອະໄລດອກ. ແລະ ລຸງຈະບອກວ່າມັນເປັນຫຍັງມັນຈະເປັນຈັ່ງຊັ້ນ. ສາເຫດທີ່ວ່າລາຊະອານາຈັກໄທມີບັນຫາຊາຍແດນກັນຢູ່ບ່ອຍຄັ້ງນີ້ນະ, ອັນນັ້ນເປັນພຽງມວຍແຢັບ, ເຂົາແຢັບໝັດຊ້າຍມາ ຕູມ ຕຳຄາງປົວະ. ໂອ້ຍ ຄືແຢັບແຮງແທ້. ໃຊ່ ໃຊ່ ນ້ອງທະນະພອນ ມີຫວຽດນາມມາຮ່ວມຢູ່ເບື້ອງຫຼັງ. ເຂົາຢູ່ໃນນັ້ນ ເຂົາຊິເຄື່ອນໄຫວທຳໄມ? ຫວຽດນາມມັນເຕັມປະເທດຂະເໝນ ເຕັມປະເທດລາວຢູ່ ມັນຊິເຄື່ອນໄຫວທຳໄມ ນ້ອງທະນະພອນ? ເຂົາໄມ່ຕ້ອງເຄື່ອນ. ທີ່ຈິງແລ້ວເຂົາເປັນພົນລະເຮືອນ ເຂົາຢູ່ໃນນັ້ນແຫຼະ ເຂົາມາໝົດ ທະຫານເຂົາຢູ່ໃນຫັ້ນໝົດ ເຖິງເວລາເຂົາກໍຈັບອາວຸດລຸກຂຶ້ນມາທັນທີ ເພາະເຂົາແຊກແຊງເຂົ້າມາໝົດແລ້ວ ຄົນລາວພູດອະໄລໄມ່ໄດ້ ມັນເປັນສົງຄາມຕົວແທນ ມັນເປັນສົງຄາມແຊກແຊງເພື່ອຫາພວກ ຈີນກໍຕ້ອງຫາພວກ ແມ່ນບໍ່ລະ? ດຽວນີ້ພວກຂອງຈີນແມ່ນໃຜ? ຫວຽດນາມຫັ້ນກໍແມ່ນ ເຄິ່ງ 50-50 ໄປເຄິ່ງໂຕ ຊິເລືອກໄປທາງໃດ? ຖ້າເກີດສົງຄາມໂລກຄັ້ງທີສາມຂຶ້ນມານີ້ ຫວຽດນາມຈະເລືອກທາງໃດ? ຍັງໄມ່ຮູ້ນະ. ຫວຽດນາມຈະຕ້ອງມອງວ່າ ໃຜຊະນະ ໃຜແຂງກວ່າ. ຫວຽດນາມຕ້ອງມອງແບບນັ້ນກ່ອນ. ຫວຽດນາມນີ້ວ່າສະຫຼາດກໍແມ່ນ ວ່າສະຫຼາດແກມໂກງກໍວ່າແມ່ນ ຫວຽດນາມຕອນນີ້ນະ ຈະບໍ່ເລືອກໃຜ ຈະປະກາດວ່າເສີຍໆ. ເດີ ຟັງດີໆ. ແລ້ວບາດນີ້ອ້າຍລາວນີ້ເປັນຂ້າງແນ່ນອນ ໄປທາງຣັດເຊຍ ໄປທາງຈີນ 100% ຫວຽດນາມ ອ້າຍລາວນີ້ນະ ບໍ່ຄືຫວຽດນາມເດ້. ອ້າຍລາວນີ້ໄປທາງຈີນ ໄປທາງຣັດເຊຍ 100%. ອ້າຍຂະເໝນເດ້ ໄປທາງຈີນ ໄປທາງແກວ 100%. ດັ່ງນັ້ນ ໄທເດ້ໄປທາງໃດ? ໄທນີ້ຢູ່ລະຫວ່າງກາງ ຢູ່ລະຫວ່າງກາງ. ເປັນອີ່ຫຍັງດຽວນີ້ນະ? ໄທເປັນຫຍັງ? ວ່າອະໄລກໍໄມ່ໃຊ່ ວ່າອະໄລກໍໄມ່ເຊີງ. ບໍ່ຊັດເຈນ. ອາເມລິກາກໍສົງໄສວ່າ ຖ້າເກີດຂຶ້ນມານີ້ ຊິໄປທາງໃດ? ພູດຕາມຄວາມເປັນຈິງໄປເລີຍລຸງ ຢາກໃຫ້ຄົນໄທໄດ້ຮູ້ຕາມຄວາມເປັນຈິງຄັບ ຈະພູດນະ. ດັ່ງນັ້ນເປັນຈັ່ງຊັ້ນແຫຼະ ຕີນໜຶ່ງກໍຢຽບທາງຈີນ ຕີນໜຶ່ງກໍຢຽບທາງອັນວ່າເປັນກາງ ຝ່າຍໄທເນາະ. ທະຫານນັ້ນຢາກໄປທາງໃດ? ທະຫານຢາກລົບ ແຕ່ໄມ່ຮູ້ວ່າຈະລົບກັບໃຄ. ທະຫານວ່າລົບກັບຂະເໝນ ຖ້າລົບກັບຂະເໝນກໍເປັນລົບກັບຈີນ. ວ້າແດງກໍເຊັ່ນກັນ ລົບກັບວ້າແດງກໍເໝືອນກັບລົບກັບຈີນ ເພາະເປັນ proxy ຂອງຈີນ. ຖາມວ່າຈີນຈະສົ່ງອາວຸດໃຫ້ໄໝ? ຖ້າລົບກັນຈິງໆນະ ເມື່ອກ່ອນຈີນສົ່ງອາວຸດໃຫ້. ຕອນທີ່ລົບກັບຫວຽດນາມ ຈີນສົ່ງອາວຸດໃຫ້ໄທ ແລ້ວກໍສົ່ງໃຫ້ຂະເໝນແດງຜ່ານໄທນະ. ໂອເຄໄໝ? ຕອນນີ້ລຸງຮູ້ໄໝນີ້ນະ? ຮູ້. ຕອນນັ້ນຫຼິ້ນລະຄອນແບບນັ້ນໄດ້ຕອນນັ້ນ ແຕ່ຕອນນີ້ມັນໄມ່ໄດ້ ມັນໄມ່ໄດ້ຕອນນີ້. ຖ້າລົບກັນຈິງໆກັບຂະເໝນ ຖາມວ່າຈີນຈະເຫັນລູກນ້ອງຕົວເອງຕາຍບໍ່? ເຫັນລູກນ້ອງຕົວເອງຕ້ອງເສຍບໍ່? ເພາະແດນຂະເໝນນັ້ນ ປາກົດວ່າຂະເໝນໄປບໍ່ໄດ້ ກໍຕ້ອງໄປເພິ່ງຈີນ ມອບເປັນອິດສະຫຼະພາບຕ່າງໆໃຫ້ຈີນ ໃຫ້ຈີນມາຄວບຄຸມໝົດ ແບບດຽວກັບລາວ. ລາວໃນຕອນນີ້ເກືອບຈະຄຸມເບິດທັງປະເທດເປັນຈີນແລ້ວນີ້. ດັ່ງນັ້ນປະເທດໄທຈະລົບຍັງໄງລະ? ຈະເອົາກັນຍັງໄງນີ້? ລັດຖະບານທີ່ວ່າອ່ອນແອນະ ມັນບໍ່ແມ່ນເດ້. ລັດຖະບານເຂົາກໍຕ້ອງມອງໄກວ່າ ເອົາ ຖ້າລົບກັບຂະເໝນແທ້ໆນີ້ ຄົນໄທພ້ອມຈະເຈັບປວດຂະໜາດນັ້ນພຸ້ນວະ. ຂະໜາດຮົ່ມເກົ້ານະ ຕາຍໄປໜ້ອຍດຽວ ຮູ້ສຶກວ່າຖອຍ ຖອຍ ຖອຍ ຖອຍໂລດ. ນັ້ນ ບໍ່ຢາກເຮັດສົງຄາມໃນບາດນີ້. ໜຶ່ງ ຍິງໄປເດືອນດຽວ 15 ວັນ ລູກປືນໝົດໃນສາງ. ລູກປືນໝົດ. ຍິງປີດຽວໜຶ່ງ ມີຄົນຕາຍໄປ 100 1000. ຫ້ວຍ ມັນບໍ່ກຸ້ມຄ່າເດ້ນີ້. ເຈລະຈາ ເຈລະຈາ ເຫັນບໍ່ ຢູ່ຮົ່ມເກົ້າ. ຄັ້ງນີ້ກໍຊິເໝືອນເດີມ. ຖ້າເຮັດສົງຄາມນີ້ ບ້ານເມືອງເພພັງ. ມັນບໍ່ແມ່ນຕັ້ງແຕ່ວ່າຕາເມືອນທົມເດ້. ຂະເໝນກໍຈະເອົາສຸດຂີດ. ພວກນັ້ນມັກສົງຄາມຢູ່ແລ້ວ. ຊະນະບໍ່ຊະນະບໍ່ສົນພວກຜີບ້ານັ້ນ. ເພາະມັນບໍ່ແມ່ນໂຕມັນເອງ. ຜີສິງພວກນັ້ນບໍ່ແມ່ນໂຕມັນເອງ. ເຂົາຮ້ອງວ່າພວກຜີສິງ. ພວກຜີສິງ ມັນລົບ ມັນບໍ່ແມ່ນໂຕມັນເອງ. ມັນບໍ່ໄດ້ເປັນໂຕເອງ. ເຂົາບໍ່ແມ່ນຄົນຂະເໝນ. ເຂົາແມ່ນເຄິ່ງຈີນເຄິ່ງຫວຽດນາມແຫຼະ. ຄົນຂະເໝນແທ້ໜີມາຢູ່ຕ່າງປະເທດສ່ວນຫຼາຍ. ປະຊາຊົນກໍບໍ່ມີທາງເລືອກ. ປະຊາຊົນຂະເໝນ ເຂົາບອກໄປທາງໃດກໍໄປທາງນັ້ນ. ເຂົາບໍ່ໄດ້ເປັນໂຕເອງ. ຮຸນເຊນກໍເປັນແກວ. ເຄິ່ງໜຶ່ງເປັນແກວ ເຄິ່ງໜຶ່ງເປັນຈິກ.